400 ບາດ ເຫັດອ່ອນໆ. ອໍ ອັນນີ້ເພາະຫຍັງຄະ? ເພາະໜັງສົດເລີຍ. ເພາະໜັງສົດ ເພາະໜັງ ເພາະໜັງ ໂລລະ 400 ນະຄະ. ໂລໜຶ່ງ 400 ອ່ອນ ອ່ອນເບິດທຸກໂລ. ໂອ້ ລູກຕານ ຖົງເທົ່າໃດຄະນີ້ນະຄະ? 50 ຈ້າ. ອໍ ບໍ່ແຖມບໍ່ ສີ່ຖົງນີ້. ຕີເຫັດ ອັນນີ້ ຖົງເທົ່າໃດຄະເຫັດນີ້? ອໍ ເປັນໂລບໍ່ນີ້? ຖົງຈັກບາດເກາະ? 80. ຫ້າຖົງເລີຍ 200. ໂອ້ ຫ້າຖົງ 200. ເຫັດອັນເຫັດຢູຄາ ເອົາໃສ່ໄປຫາ ເຂົາເຈົ້າໄດ້ເປັນເງິນບໍ່? ພີ່ນ້ອງ ໂອ້ ໄຂ່ ແຊ່ໄວ້ບໍ່ຄະນີ້? ແຊ່ ແຊ່ໄວ້ ໄປໄກກໍແລ້ວ ເອົາໃສ່ຄຸໄປເລີຍ. ອໍ ແຊບ ແຊບຢູ່ເລີຍ. ໂອ້ ເຫັດປວກນີ້ເຫລອ? ແຊບ. ເຫັດປວກ ເອົາບໍ່? ອັນນີ້ເຫັດຫຍັງຄະນີ້? ບໍ່ ເອົາໝົດເລີຍບໍ່? ເພິ່ນທຸກແນວໃດ? ທີ່ເຫັດປວກ ໂລເທົ່າໃດເພິ່ນຂາຍ? ເພິ່ນແພັກຫັ້ນ ບໍ່ຄະແມ່ຄ້າ ໂລເທົ່າໃດ? ໂລລະ 500. ໂອ້ໂຫ ໂລ 500. ດຽວຄ່ອຍແບ່ງໃຫ້ ເອົາສິ່ງມາເຮັດໃຫ້. ອັນນີ້ເຫັດຫຍັງຄະ? ເຫັດຕີນແຮດຄ່ະ. ເຫັດຕີນແຮດ ຂາຍຈັ່ງໃດເຫັດຕີນແຮດ? ບໍ່ແມ່ຄ້າ ຂາຍແນວໃດເຫັດຕີນແຮດ? ໂລລະ 100 ຄ່ະ. ທີ່ມີແຕ່ດອກຈູມໆ. ເອົາຖົງມາ ມາແບ່ງຊ່ອຍກັນ ມາແບ່ງຊ່ອຍກັນ. ເພິ່ນວ່າເຫັດຕີນແຮດ ໜູກໍບໍ່ຈັກຄືກັນ. ໄຂ່ຊ້າງ.